एटा है हरिशंकर नाई हरिशंकर हरिहर शंकर हरिहर शंकर ओह्लैले सब सब गाड़ी ओह्लैले हाँ नृसिंहनाथ सैला हरिशंकर जगह माने जा चलवा घर को पलैबा केते स्कूल पिला आछन हो स्कूल पिला आछन पिजुले टाइम दे काटी दियंते बहुत टेस्ट देखो मु पाई अटा बिक्री देखो तो एटा काम चली बिल्डिंग काम चलती I love Salman. I love Hari Shankar. बाबरे कौन गला कि रे हरिशंकर मंदिर बर्तमान आम पूजा सारीदेलु पूजा सारिकी फेरुचु रही टिके हाँ स्लो भिडियोटा भल आस आम फेरुचु बर्तमान दर्शन सरीगला समस्ते पलैले आम पछरे रही जाइए मंदिर शीत दिन गरम हरिशंकर टेम्पल बहुत चारिड़े मंदिर एपटे मंदिर सब कम चलती फेरुचे बाटर पुणी पहुंची आइसक्रीम खिया हाँ खाइबा आइसक्रीम खाइबा मिउ चली आसला हमर मिउ मिउ वाव ओलो ओ ओ ओ एट लो अच्छा को बोनी तो कोन आमे बर्तमान आसिलु हम नृसिंहनाथ हरिशंकर पटू बुलिक आसिया पर बिलेई को फास्ट देखुचु बिलेई हमको डाक सुनिक पळे आसी पूरा तळुकु तळुकु पळे आसिला बिले मिउ दीदी खाइबा को देछन तते हां दीदी खाइबा को देछंती चलु चलु घर को जीवा चलु मिउ बरा चुपचाप हे जाईची गो बोनी दीदी खाइबा को देछंती मिउ को तुम खाइ देखिलु कोन खाइछु मिउ कोन खाइलु सब कोन खाइछु कहि देलु ओ मिउ ए काजू मिठा अरे खाइ देबो आइलो
ସେ ଭାରି ଖୁସି ତାପରେ ମିଉ ପୁରା ଖୁସି ହେଇଗଲାଣି ଯାଇଥିଲୁ ଆଇଲୁ ଖୁସିରେ ମିଉ ଖାଲି ଏପଟ ସେପଟ ହଉଛି ଖାଇବ ଯା ଖାଇଦେ ଖାଇଦବ ସେ ଖାଇବା କଥା ସେ ବା ଖୁସି ହେଇଯାଇଛି ନେ ମିଉ ବର୍ତ୍ତମାନ ବହୁତ ପୁରା ଏକ୍ସାଇଟେଡ ପୁରା ଅଛି ଆଉ ବ୍ୟସ୍ତ ହେଇଯାଇଛି ମିଉ ପୁରା ଏକ୍ସାଇଟେଡ ହେଇଗଲାଣି ଆମକୁ ଦେଖିଦେଇକି ତା ମିଠା ସେ ଖାଉନି ହଉ ରଖିଦେ ତାର ସେ ଖାଇବ ଯେତେବେଳେ ବ୍ୟସ୍ତ ହେଇଯାଉଛି ତ ଭାଇ ଦେଖିନଥିଲା ଏଇଠି ଖାଇବୁନି ମିଉ ପୁରା ଏକ୍ସାଇଟେଡ ହେଇଗଲାଣି ଆମକୁ ଦେଖିକି ଆଉ ମାନେ ବୋବଉନି ନାଇଁ କି ଆଉ ବୋବଉନି ମିଉ ମିଉ ଇଆଡେ ଗଲେ ସେ ଆଡେ ଖାଲି ପଳେଇ ଯାଉଛି ମାନେ ବୁଲି ଆସ ତାକୁ ଘରେ ପଶିନଥିଲା କେତେ କଣ ସେ ଖେଳ କରିବା କଥା ସେ ଘରେ ପଶିନି ମିଉ ଆମକୁ ଦେଖିନଥିଲା 2 ଦିନ ହେଲା ରାତି ବର୍ତ୍ତମାନ 12ଟା ସମୟ ବର୍ତ୍ତମାନ 12ଟା ବାଜିଗଲା ରାତି 12 ଆମେ ପହଞ୍ଚିଲୁ ମିଉ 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 ବଡ ପିଲା ହେଇଗଲାଣି ମିଉ ଏଥରକ ରହିଲାଣି ହେଲା ଖେଳ ସରିଲା ମିଉର ଖେଳ ସରିଲା ସେ ଘରକୁ ଯାଇନି ମିଉ ଖେଳ ସରିନି ସେ କୁଆଡେ ଯିବ ସେ ବାଟ ପାଉନି କୁଆଡେ ଯିବ କଣ କରେ କିଛି ସେ ବା ଖୁସିରେ ବା ପାଗଳ ବର୍ତ୍ତମାନ ମିଉ ପୁରା ପାଗଳ ଖୁସିରେ କୁଆଡେ ଯିବ ମିଉ ପୁରା ବାଟ ପାଉନି ଆଉ କୁଆଡେ ସେ ଗଳି କଣ କରୁଛି ଇଏ ଖାଲି ଏପଟ ସେପଟ ପୁରା ଖୁସି ଆଉ ଖୁସି ଏଇଠି ଶୋଇଛି ଆସି ଏଇଟା ଶୋଇଛି ଏଇଟା ସେ ଖେଳିବ ଓହୋ ସେଠି ଖେଳିବ ଟିକେ ଅପେକ୍ଷା କରିଥିଲା କେତେବେଳେ ମୁଁ ତା ସହିତ ଖେଳୁଛି ଓହୋ ସେ ଖେଳିବ ମୋ ସାଙ୍ଗେ ଖାଲି କେତେ ଦୁଃଖରେ ସେ ଥିଲା ଛାଡ଼ିଦେ ସେ ଖେଳିବ ସେ ଆହୁରି ଖେଳିବ ସେ ବହୁତ ଏକ୍ସାଇଟେଡ ହେଇଯାଇଛି ଆମକୁ ନ ଦେଖି ଖୁସିରେ ପୁରା ସିଏ ଏକ୍ସାଇଟେଡ ଅଛି କିଛି କହିପାରିବନି ଆଜି ମିଉ ଏନୁ ଖାଲି ଖେଳିବ କାଲି ଖେଳିବ